ኦሪት ዘልደት ምዕራፍ 50። ወወድቀ ዮሴፍ ቅድመ ገጸ አቡሁ ወበከየ ላዕሌሁ ወሰዐሞ። ወአዘዞሙ ዮሴፍ ለአግብርቲሁ እለ ይቀርቡ ኀቤሁ ያምዕዝዎ ለአቡሁ ወአምዐዝዎ ለእስራኤል እለ ያምዕዙ ወፈጸሙ ሎቱ 40 ጽባሐ እስመ ከማሁ ይኌልቁ መዋዕለ በዘያምዕዙ ወለሐውዎ ሰብአ ግብፅ 70 መዋዕለ። ወእምድኅረ ተፈጸመ መዋዕለ ላሕ ይቤሎሙ ዮሴፍ ለኃያላነ ፈርዖን እንዘ ይብል፦ እመ ረከብኩ ሞገሰ በቅድሜክሙ ንግርዎ ለፈርዖን በእንቲአየ ወበልዎ አቡየ አምሐለኒ ዘእንበለ ይሙት ወይቤለኒ ውስተ መቃብር ዘከረይኩ ሊተ በምድረ ከነዓን ህየ ቅብረኒ። ወይእዜኒ እዐርግ ወእቅብሮ ለአቡየ ወእግባእ ወንግርዎ ለፈርዖን። ወይቤሎ ፈርዖን ዕርግ ወቅብሮ ለአቡከ በከመ አምሐለከ። ወዐርገ ዮሴፍ ይቅብሮ ለአቡሁ ወዐርጉ ምስሌሁ ኵሎሙ ደቂቀ ፈርዖን ወኵሎሙ ዐበይተ ግብፅ ወኵሉ ሰብአ ቤቱ ለዮሴፍ ወኵሉ አኀዊሁ ወኵሉ ሰብአ ቤቱ ለአቡሁ። ወሕፃናቲሆሙሰ ወአባግዒሆሙ ወአልህምቲሆሙ ኀደጉ ውስተ ምድረ ጌሤም። ወአዕረገ ምስሌሁ ሰረገላተ ወአፍራሰ ወኮነ ትዕይንቶሙ ዐቢየ ጥቀ ማዕዶተ ዮርዳኖስ። ወበከይዎ ዐቢየ ብካየ ወጽኑዐ ጥቀ ላሐ ገብሩ ለአቡሆሙ ሰቡዐ መዋዕለ። ወርእዩ እለ ይነብሩ ውስተ ምድረ ከነዓን ውእተ ላሐ በኀበ ዐውደ እክል ዘአጣታ ወይቤሉ ከመዝኑ ላሕ ዘግብፅ ዐቢይ። ወበእንተዝ ሰመይዎ ስሞ ላሐ ግብፅ በማዕዶተ ዮርዳኖስ። ወከመዝ ገብሩ ሎቱ ደቂቁ ወአግብእዎ ውስተ ምድረ ከነዓን ወቀበርዎ ውስተ በዓት እንተ ተሣየጠ አብርሃም ለመቃብር እምኤፍሮን ኬጥያዊ እንተ አንጻረ ምንባሬ። ወገብአ ዮሴፍ ውስተ ግብፅ ውእቱ ወኵሎሙ እለ ዐርጉ ምስሌሁ ኅቡረ ይቅብርዎ ለአቡሆሙ ወአኀዊሁኒ። ወእምዝ ሶበ ርእዩ አኀዊሁ ከመ ሞተ አቡሆሙ ይቤሉ ዮጊ ይዜከር ብነ ዮሴፍ እኪተ እንተ ገበርነ ላዕሌሁ ወያገብእ ለነ ፍዳሃ ለኵላ እኪት እንተ አርአይናሁ። ወመጽኡ ኀበ ዮሴፍ አኀዊሁ ወይቤልዎ አቡከ አምሕሎ አምሐለከ ዘእንበለ ይሙት። ወይቤ ከመዝ በልዎ ለዮሴፍ ኅድግአ ሎሙ አበሳሆሙ ወጌጋዮሙአ እስመ እኪተ አርአዩከ። ወይእዜኒ ስረይ ሎሙ ኃጢአቶሙ ለአግብርቲከ በአምላኮሙ ለአበዊከ። ወበከየ ዮሴፍ እንዘ ይትናገርዎ። ወመጽኡ ኀቤሁ ወይቤልዎ ናሁ ኮነ ንሕነ ለከ አግብርተ። ወይቤሎሙ ዮሴፍ ኢትፍርሁ እስመ እምእግዚአብሔር ኮነ። አንትሙሰ መከርክሙ እኪተ ላዕሌየ ወእግዚአብሔር ባሕቱ መከረ ሠናይተ ላዕሌየ ከመ ይኩን ዮም በዘይሴሰይ ሕዝብ ብዙኅ። ወይቤሎሙ ኢትፍርሁ አነ እሴስየክሙ ወለቤትክሙሂ። ወጸውዖሙ ወተናገሮሙ ዘይበውእ ውስተ ልቦሙ። ወነበረ ዮሴፍ ውስተ ግብፅ ውእቱ ወአኀዊሁ ወኵሉ ቤተ አቡሁ። ወሐይወ ዮሴፍ 110 ዓመተ። ወርእየ ዮሴፍ ደቂቀ ኤፍሬም እስከ ሠለስቱ ትውልድ። ወደቂቀ ማኪር ወልደ ምናሴ እለ ተወልዱ ላዕለ ሕፅኑ ለዮሴፍ። ወይቤሎሙ ዮሴፍ ለአኀዊሁ አንሰ እመውት ወእግዚአብሔር ይሔውጸክሙ ወያወፅአክሙ እምዛቲ ምድር ወያበውአክሙ ውስተ ምድር ዘመሐለ ለአበዊነ አብርሃም ይስሐቅ ወያዕቆብ። ወአምሐሎሙ ዮሴፍ ለደቂቀ እስራኤል ወይቤሎሙ፦ አመ ይሔውጸክሙ እግዚአብሔር አውፅኡ አዕጽምትየ እምዝየ ምስሌክሙ። ወሞተ ዮሴፍ በ110 ዓመት ወአምዐዝዎ ወሤምዎ በነፍቅ ውስተ ብሔረ ግብፅ። ተፈጸመ ኦሪት ዘልደት። ወስብሐት ለእግዚአብሔር ፈጣሬ ኵሉ ፍጥረት አሜን።